ແຊໃຫ້ເຂົ້າໃຈ. ລຸງກໍອະທິບາຍຄືກັນ, ລຸງກໍຊ່ອຍປະເທດໄທຄືກັນໄດ໋, ຊ່ອຍໃຫ້ຮູ້ຄວາມຈິງໄດ໋, ຊ່ອຍໃຫ້ຄົນທັງໂລກນີ້ຮູ້ສຶກ. ຖ້າເຈົ້າເຂົ້າໃຈລຸງນະ ຕາຕາລາວ່າ ລຸງນີ້ຊ່ອຍປະເທດໄທ ໃຫ້ຄົນໄທເຂົ້າໃຈຄວາມເປັນຈິງ. ລຸງກ່ຽວຂ້ອງກັບປະເທດໄທແນວໃດ? ຊ່ອຍປະເທດໄທ ເພາະບ້ານແມ່ຂອງລຸງ, ພີ່ນ້ອງຂອງລຸງ, ເຊື້ອສາຍຂອງລຸງໃນປະເທດໄທ, ຄົນໄທ. ລຸງໄມ່ໄດ້ເຂົ້າຂ້າງໄທ, ລຸງໄມ່ໄດ້ຕ້ານໄທ. ລຸງຊອບປະເທດໄທ, ລຸງກໍບອກແລ້ວ. ແຕ່ສິ່ງທີ່ມັນບໍ່ຊອບ, ລຸງກໍບອກ. ອັນໃດມັນດີ ເຈົ້າກໍເອົາໄປຄິດ. ລຸງເວົ້າແມ່ນບໍ່? ບໍ່ແມ່ນກໍເອົາໄປຄິດ. ເຫັນບໍ່ລະ? ລັດຖະບານໄທແຕ່ລະລຸ້ນກໍໄມ່ໃຊ່ເປັນເທວະດາແຕ່ລະຄົນນະ. ບາງຄົນກໍເຫັນແກ່ພວກແກ່ຕົນເອງ. ເຈົ້າໜ້າທີ່ໄທບາງຄົນກໍທຳໄມ່ດີ ຄືລຸງພູດມານັ້ນແຫຼະ. ກໍເອົາໄປເປັນແຫວນແຍງ ແລ້ວເປັນອັນນັ້ນຕິດໜ້າຜາກຕົວເອງນີ້ກໍຮັບເອົາ ແລ້ວໄປຊ່ວຍອອກ ໄປລ້າງອອກ ເທົ່ານັ້ນຈົບ. ແມ່ນບໍ່? ຊ່ອງ TNN ຊ່ອງ Top News ໂຄສະນາກັນເບິດມື້. ຊິບໍ່ໃຫ້ເຂົາເວົ້າຈັ່ງໃດລະ? ເຫັນບໍ່ລະ? ດັ່ງນັ້ນ ພີ່ນ້ອງ ຄົນລາວຄົນໄທຕ້ອງອະທິບາຍກັນ. ລຸງນີ້ເປັນຄົນອະທິບາຍ. ເຮົາກໍຕ້ອງເຂົ້າໃຈຕິ ຄົນໄປເຮັດສົງຄາມປະເທດອື່ນ, ໄປຍຶດເອົາດິນແດນເຂົາ, ບັງຄັບເຂົາ, ແລະເຮົາກໍບໍ່ໄດ້ປາກ, ເຮົາບໍ່ປາກອີກໃດ໋. ເຈົ້າວ່າເມລິກາຫຼືຈີນສົ່ງອາວຸດມາໃຫ້ກຳປູເຈຍລຸງ, ມັນເອົາທະຫານຊຸດໃໝ່ມາເຕັມຊາຍແດນ, ບໍ່ໃສ່ເກີບແຕ່ແລ້ວເດີ, ທະຫານຊຸດໃໝ່ແຕ່ເຕັມຍົດນະຊິ, ເປັນທະຫານລະດັບມັນສົ່ງມາຊິດຊາຍແດນ ເຂົາວ່າ. ມັນເປັນເລື່ອງປົກກະຕິ ຫຼານທອບແທນ. ຂະເໝນເຂົາກໍມີທະຫານຂອງເຂົາ, ໄທກໍມີທະຫານຂອງໄທ, ມັນກໍສົ່ງກັນມາ ເພາະມັນຜິດກັນ. ຫຼານຕ້ອງເບິ່ງຈັ່ງຊີ້ເດີ ຫຼານເດີ, ຄົນຜິດກັນສອງຄົນ ອ້າຍກັບນ້ອງ ເຮືອນຂ້າງກັນ. ຜູ້ອ້າຍກໍມີຄອບຄົວທາງເມຍ, ຜູ້ນ້ອງກໍມີຄອບຄົວທາງຜົວ, ຊິຕີກັນ. ຄົນກຳລັງມາເຕັມທີ່ ຊິຟັນກັນໄດ້ ສອງອ້າຍນ້ອງຫັ້ນນະ. ຜູ້ອ້າຍກໍເອົາກຳລັງມາ, ຜູ້ນ້ອງກໍເອົາກຳລັງມາ ຊິຕີກັນ. ອັນຜິດອັນຖືກຍັງບໍ່ໄດ້ເວົ້າ, ແຕ່ຊິຕີກັນ, ທຸກຄົນເອົາກຳລັງມາ. ກໍບໍ່ແຕກຕ່າງຫຍັງ, ໄທກັບຂະເໝນນີ້ຜິດກັນ. ຄົນກຳລັງມາໃສ່ກັນ, ຄົນອາວຸດມາອ້າງກັນ, ມາຍົວະກັນ. ແລ້ວລຸງຊິໄປບອກວ່າເຈົ້າຜິດຂ້ອຍຖືກ, ລຸງບໍ່ເວົ້າ. ຊິໃຫ້ລຸງກຽດຂະເໝນ, ໃຫ້ລຸງກຽດໄທ, ເປັນໄປບໍ່ໄດ້. ລຸງກໍຊິບອກວ່າຢ່າເກີດສົງຄາມກັນເດີ, ຮັກສາຊີວິດລູກຫຼານໄວ້ເດີ. ແລ້ວຄັນມັນເຈລະຈາໄດ້, ຫາທາງອອກໄດ້, ຖອຍຄົນລະກ້າວ ແລ້ວກໍມາເຈລະຈາກັນ, ແບ່ງປັນກັນໃຫ້ມັນຖືກ. ເອົາຕາມຄວາມເປັນຈິງ, ເອົາຕາມທີ່ໂລກເຂົາໝາຍໄວ້, ເອົາຕາມຊາຍແດນຄວາມຈິງ. ມີຝຣັ່ງ ມີອາເມລິກາ ເຄີຍຮູ້ຈັກຊາຍແດນລາວໄທບ່ອນໃດມາກ່ອນ, ເຄີຍປັກຫຼັກມາແຕ່ໃສມາກ່ອນ, GPS ຂອງເຂົາແຕ່ໃສມາກ່ອນ, ກໍໄປຕາມນັ້ນແຫຼະ. ລຸງບໍ່ໄດ້ໄປເຂົ້າເລິກເລື່ອງການຜິດກັນນະ. ຖ້າປະເທດໄຫນເປັນປະຊາທິປະໄຕກໍມີແຕ່ຂອງອາເມລິກາ. ອ້າວ ລຸງບໍ່ໄດ້ໄປພ້ອມຂະເໝນ, ບໍ່ໄດ້ພ້ອມໄທໃດ, ບໍ່ໄດ້ພ້ອມຈັກຄົນເຮັດສົງຄາມນີ້ນະ. ແຕ່ວ່າເລື່ອງຮັກກັນ, ຮັກປະເທດໄທຫຼາຍກວ່າ, ເພາະລຸງມີເຊື້ອສາຍລາຍລ່ອງ, ເວົ້າພາສາດຽວກັນ. ຂະເໝນກໍຮັກບໍ່? ຮັກຢູ່, ຮັກແຕ່ວ່າບໍ່ຈັກພາສາເຂົາຫຼາຍປານໃດ. ເຈບານສະດັບບານ ກໍຢາກໃຫ້ເຂົາເປັນປະຊາທິປະໄຕ, ຊາວພຸດນຳກັນ, ກໍຢາກໃຫ້ມັນຮັກກັນ. ຢາກໃຫ້ແກ້ໄຂ, ຢາກໃຫ້ສັນຕິພາບກັນ. ແລ້ວເຈົ້າຊິໄປເຮັດສົງຄາມ, ເຮັດສົງຄາມ, ໃຜຊິຂາຍອາວຸດ? ບັກຈີນລວຍແນ່ໆ. ຖ້າໄທເກີດສົງຄາມກັນກັບຂະເໝນນີ້ ຈີນລວຍ ຂາຍໃຫ້ທັງຂະເໝນ ຂາຍທັງໄທ ອາວຸດຫັ້ນນະ ບັກຈີນມັນຊິຂາຍ. ແລະຜູ້ໃດຊິຕາຍ? ຄົນອີສານຊິຕາຍຫຼາຍກວ່າໝູ່. ເປັນຫຍັງຄົນອີສານຊິຕາຍຫຼາຍກວ່າໝູ່? ກໍເປັນທະຫານຫຼາຍກວ່າໝູ່. ໄປເບິ່ງແມ້ທະຫານໃນກອງທັບນັ້ນ ຄົນອີສານເປັນທະຫານຫຼາຍກວ່າໝູ່. ນັບໂລດ 80 ເປີເຊັນ 80 ເປີເຊັນຄົນອີສານເປັນທະຫານ. ດຽວນີ້ຄົນອີສານເລີ່ມເຈັບເລີ່ມປ່ວຍແລ້ວ ເລີ່ມມີແລ້ວນີ້ ບໍ່ຫຼາຍຄົນເຕີບແລ້ວບໍ່ນະ? ລະເບີດລູກແລກກໍຕ້ອງແມ່ນພາສາອີສານໂລດແຫຼະ ຟັງນີ້ນະ. ຝາກບອກພໍ່ບ້ານຊາດໜອງຫອຍແດ່ ຢ່າກິນບ້ານກິນເມືອງຫຼາຍ. ຫ້ວຍ ເຊື້ອສາຍລຸງນີ້ຢູ່ໜອງຫອຍເດ້ ມີເດ້ ບ້ານໜອງຫອຍນີ້ນະ ເລນູນີ້ນະ. ເອົ້າ ລູກພີ່ຂອງລຸງນີ້ກໍສຸວັນນະສີ ໄປເບິ່ງໄດ້ໄໝ? ຢູ່ຝັ່ງລາວໄດ້ດັອກເຕີ ຢູ່ຝັ່ງເມືອງໄທໄດ້ຫຍັງກໍໄປໄລ່ເອົາ ສຸວັນນະສີ ໄປໄລ່ເອົາ. ກົກເຫງົ້າຂອງລຸງຈັນນວນຢູ່ບ້ານໜອງຫອຍ ກົກເຫງົ້າຂອງຍາທ່ານສີ ໄປບວດຢູ່ລາວ ຍາທ່ານສີບ້ານພັກເພື່ອນັ້ນ ຍາທ່ານຢູ່ວັດສີທອງບ້ານພັກເພື່ອນັ້ນ ຍາທ່ານສີເປັນຄົນບ້ານໜອງຫອຍ ໄປບວດຢູ່ລາວ ຈົນມື້ສຸດທ້າຍຢູ່ລາວ ບ້ານໜອງຫອຍ ໄປແຕ່ບ້ານໜອງຫອຍບວດ. ຄົນອີສານເປັນທະຫານໄມ່ໄດ້ ເປັນເຖິງຈອມພົນກໍມີ ນັ້ນແຫຼະ. ນັ້ນເຮົາບໍ່ຢາກເຫັນພີ່ນ້ອງເຮົາຕາຍໃນສົງຄາມຫັ້ນນະ ສົງຄາມທີ່ວ່າມາລອງຈ່ອງແຈ້ງແລ້ວ ແລ້ວເຮັດໄປເຮັດມາແລ້ວ ຕາຍແລ້ວ ແລ້ວຕາຍເບິດ ແລ້ວຄືນມາບ່ອນເກົ່າ. ເຮົາບໍ່ຢາກເຫັນທະຫານຂະເໝນກັບປະຊາຊົນ ເຂົາກໍບໍ່ຢາກຜິດກັບໄທດອກ ແຕ່ມັນເປັນຜູ້ກຸມອຳນາດ. ອ້າວ ກໍລຸງກໍບໍ່ມັກຮຸນເຊນ ລຸງບໍ່ມັກຮຸນເຊນ ເຫັນບໍ່? ລຸງກໍບອກໄປເລີຍເດ້ ລຸງບໍ່ມັກຮຸນເຊນ ເພາະຮຸນເຊນມັນເຄີຍເປັນຄອມມິວນິດ ມັນເຄີຍເປັນຂະເໝນແດງ. ເມືອງອາດສະພັງທອງບໍ່ແມ່ນ ມັນຢູ່ແຖວໃດ ເມືອງອາດສະພັງທອງພວກເຈົ້າ? ມັນຢູ່ແຖວອັນ ແຖວອັນໜອງສະພັງນີ້ບໍ? ເພິ່ນຊື່ໃໝ່ນີ້ ລຸງບໍ່ຮູ້ຈັກເດ້ ອາດສະພັງທອງພວກເຈົ້ານະ. ບໍ່ແມ່ນແກ້ງກະເປົານີ້ບໍ? ແມ່ນຫຍັງອາດສະພັງທອງພວກເຈົ້າດຽວນີ້ນະ? ດັ່ງນັ້ນແຫຼະພີ່ນ້ອງ ເຮົາແມ່ນຄົນມັກສັນຕິພາບ ແຕ່ຄັນເກີດສົງຄາມໂລກ ລຸງຊິໄປ. ເພື່ອປົກປ້ອງສັນຕິພາບ ເພື່ອປົກປ້ອງປະຊາທິປະໄຕ. ບັນພະບຸລຸດຫຼານສ່ວນໜຶ່ງເປັນໄທຄືກັນລຸງ. ເອົ້າ ກໍມັນກໍເປັນຫັ້ນແຫຼ້ວ ທັງສອງຄົນໃນໂລກນີ້ນະ ມັນພີ່ນ້ອງກັນ ຫຍັງວ່າ ດິນຕິດກັນນະ ຜູ້ໜຶ່ງຢູ່ຝັ່ງນັ້ນ ຜູ້ໜຶ່ງຢູ່ຝັ່ງນີ້ນະ ແຕ່ກ່ອນບໍ່ມີຊາຍແດນ. ຄຳມ່ວນບ້ານລຸງ ຂົວຂ້າມນ້ຳເຊ ໃຊ້ຂົວໄມ້ໄຜ່. ຈະເລີນໃດ໋. ອາດສະພັງທອງແມ່ນດົງເຫັນ. ເມື່ອແຕ່ກ່ອນເຂົາຮ້ອງເມືອງດົງເຫັນ. ເຊບັງເຫງ ບໍ່ ພຸ້ນນະ ເຊບັງເຫງອີກເດ້ພຸ້ນນະ. ມັນເປັນພີ່ນ້ອງກັນມາແຕ່ໃດແລ້ວ. ເມືອງດົງເຫັນ ຂອບໃຈຫຼາຍໆ. ເຊບັງຫຽນ ເຊບັງຫຽງ ບໍ່ແມ່ນເຊບັງຫຽນ. ເພງເຊບັງ ຝັ່ງເຊ ທີ່ເຫັນເປັນດິນສວຍງາມຫັ້ນເດ. ອ້າວ ພີ່ນ້ອງເອີຍ ຄົນໄທຄົນລາວໃຫ້ຮັກກັນເດີ. ອີ່ຫຍັງເກີດກະຢ່າ ບໍ່ຢາກໃຫ້ເກີດສົງຄາມ. ຜູ້ທີ່ຊຸກໃຫ້ເກີດສົງຄາມນີ້ແມ່ນຜົນປະໂຫຍດຂອງເຂົາ. ໃຫ້ເຮົາຫາທາງອອກສັນຕິເດີ. ຄັນເກີດສົງຄາມແລ້ວລົງຍາກ ຍາກໃດ໋. ທາງເລກ 9 ຊາຍແດນຫວຽດນາມ ຊຽງແກ້ວວ່າ ມີຄົນຂະເໝນບາງຄົນອອກມາເວົ້າໄທຄືແຫຼ່ງທຳມາຫາກິນຂອງຄົນຈົນ. ແມ່ນ ອັນນີ້ 1000% ເລີຍ. ແມ່ນ 1000% ນ້ອງທະນະພອນ. ຄົນລາວກໍບໍ່ມີບ່ອນໄປ, ລັດຖະບານບໍ່ດູແລເບິ່ງແຍງ ກໍໄປໄທ. ລູກຫຼານຂ້ອຍໄປພຸ້ນໝົດ, ຢູ່ເມືອງໄທພຸ້ນ, ຢູ່ກຸງເທບເຕັມອາຍະ, ເຕັມອາຍະ. ຄົນບ້ານພັກເພື່ອແຮງເຕັກໄປເກືອບເບິດບ້ານ, ຄົນບ້ານສະກອງໄປເກືອບເບິດບ້ານ, ປະລໍປະແລຂຶ້ນມາໄປເບິດ. ພຸ້ນ ເຕັມຢູ່ພາກໃຕ້, ເຕັມຢູ່ສວນໝາກຖົ່ວລຽນ, ເຕັມຢູ່ບ່ອນກໍ່ສ້າງ. ແມ່ນບໍ່ທອນ? ຂົວປາກເຊບັ້ງໄຟເກົ່າເດີລຸງ, ບໍ່ແມ່ນມັນມ້າງແລ້ວບໍຂົວນັ້ນນະ? ມັນຫັກແລ້ວບໍ? ມັນເກົ່າຫຼາຍ, ມັນຫັກແລ້ວຕິ? ໄປຢູ່ລະຍອງເຍອະແມ່ນບໍ່? ລະຍອງມັນມີສວນໄມ້ເດ. ລຸງມີລູກຮັກຜູ້ໜຶ່ງນະຢູ່ລະຍອງ, ລາວມານອນຢູ່ບ້ານລຸງນີ້ສອງສາມມື້. ເຂົາເປັນຄູ, ເຂົາມາສົ່ງນັກຮຽນ. ມີຄົນລະຍອງມີລູກຮັກ, ດຽວນີ້ເສຍທີ່ຢູ່ຂອງມັນແຫຼະ. ຢູ່ລະຍອງ. ບາງຄົນມາທາງຄອບຄົວກໍມີພຸ້ນ. ຊິເວົ້າຈັ່ງໃດ? ໄທກັບລາວເປັນພີ່ນ້ອງກັນ. ໝົດບ່ອນໄປກໍເຫັນແຕ່ໄທເທົ່ານັ້ນແຫຼ້ວ, ບໍ່ເຫັນແກວດອກ. ຂ້ອຍບໍ່ເຫັນຜູ້ໃດໄປຫາແລ່ນໄປແກວໄປເຮັດວຽກຫັ້ນນະ. ໂອເຄເນາະ, ມື້ນີ້ເວົ້າຫຼາຍເດ້ມື້ນີ້ນະ. ໂຊກດີເບິດທຸກຄົນເດີ. ກໍຂໍໃຫ້ຄົນລາວຄົນໄທຈົ່ງຕະຫຼອດປອດໄພເບິດທຸກຄົນ. ຂໍໃຫ້ເທວະດາຄຸ້ມຄອງເດີ. ຢ່າເກີດສົງຄາມເດີ. ຜິດກັນກະຢ່າ, ຖືກກັນກະຕາມ, ຂໍໃຫ້ຕະຫຼອດປອດໄພເບິດທຸກຄົນເດີ. ລຸງຮັກເບິດທຸກຄົນລູກຫຼານນັ້ນ. ແຕ່ວ່າຄັນເວົ້າຍາກຄືທ້າວມື້ກີ້ນີ້ນະ, ລຸງກໍປິດປາກໄວ້ຊື່ໆດອກ. ບໍ່ໄດ້ຄິດຮ້າຍຄິດດີຫຍັງດອກ. ຄົນບໍ່ຮູ້ຈັກມັນຮຶກມັນໜາແລ້ວກໍບໍ່ຈັກຊິເວົ້າ, ກໍເລີຍປິດປາກມັນໄວ້. ໄມ່ຕ້ອງຖຽງກັນວົງສະຫວັນອີກນະລຸງ. ຄັບ ຂອບຄຸນມາກຄັບ. ຄັນບໍ່ຖຽງແນວໃດ ມັນມືດມັນບອດກະດັກກະເດຍ ກະຖຽງໜ້ອຍໜຶ່ງແຫຼະເນາະ. ເວົ້າແນວໃດກໍບໍ່ປ່ຽນ, ເວົ້າແນວໃດກໍບໍ່ເຂົ້າໃຈ. ກະໂພດເນາະ, ກະໂພດກະເຫຼືອ, ກະໂພດກະໂພເນາະ ຊຸເຈົ້າເນາະ. ຮຶກກະຮຶກກະເດຍເນາະ, ບໍ່ຍອມ. ສົງໄສເປັນແກວນະ, ມັນບໍ່ແມ່ນລາວດອກ. ໂຊກດີເບິດທຸກຄົນ. Good night. ນອນຫຼັບຝັນດີ, ລາຕີສະຫວັດ. ບາຍບາຍ. ເນາະ, ໂອ້ຍ ມື້ນີ້ກະເອົາຄາຍຄວາມຄຽດ, ເພາະຄຽດນຳເຊເລັນສກີຫຼາຍໂພດແຫຼະ. ຄຽດນຳເຊເລັນສກີໂພດ, ອີ່ຕົນລາວ. ບາຍບາຍເດີ. ໄປຟັງຂ່າວກ່ອນ.